जिंदगी एक रात है, इसमें ना जाने कितने ख्वाब हैं। जो मिल गया वो अपना है, जो टूट गया ಡ್ರೈವರನ ಸಾವ ಕಣ್ಣ ಮುಂದ ಅದು ಗಾಡಿ ಬಡಿತೇವ ಧೈರ್ಯದಿಂದ ನಿಸೆದಾಗ ಬರತ. ನಿನ್ನ ಅಕ್ಕ ನಿನ್ನಂತ ಚಪ್ಪರ್ಡವ್ಗೆನೆ ಆ ದೇವ್ರು ಇನ್ನೊಬ್ಬ ಹುಡುಗನ ಕೊಟ್ಟಿರ್ಬೇಕಾದ್ರೆ ನನ್ನಂತವ್ನಿಗೆ ಇನ್ನೊಂದು ಹುಡುಗಿನ ಕೊಟ್ಟಿರಲ್ವಾ? कि जिंदगी में मुश्किलें तमाम है, फिर भी इन होठों पे मुस्कान है। और अगर जीना ही है हर हाल में